ເຖິງບ້ານເບົາໜ້ອຍເບົາສຸກແລ້ວພີ່ນ້ອງ. ເອົ້າ ຮ້ານຊ່າງຕັດຜົມບໍ່ນີ້? ໂອ້ຍ ຕັດຜົມໃຫ້ຂ້ອຍແດ່ນີ້ ຂ້ອຍອຸດສ່າບໍ່ຕັດຜົມແດ່ນີ້. ອໍ ສະບາຍດີ. ຫຼັງຈາກຜ່ານມາເກືອບ 3 ປີພີ່ນ້ອງ ຫາກໍໄດ້ມາຢ້ຽມຢາມທາງບ່າວສຸກເນາະ. ອັນນີ້ຮ້ານຊ່າງໜ້ອຍຢູ່ພີ້ ລາວມາເປີດຢູ່ພີ້. ສະແດງວ່າລາວທັນໄດ້ມາຮອດ. ໂອ້ຍ ຕັດຜົມໃຫ້ຂ້ອຍແດ່ຊ່າງໜ້ອຍ. ຕັດໄປຄັນເສື້ອ. ນີ້ຂ້ອຍອຸດສ່າບໍ່ຕັດໄດ້ນີ້ນະ ຂ້ອຍຖ້າ ຂ້ອຍຢ້ານຕັດແລ້ວ ແລ້ວບັດ ໄຫ້ ໃສ່ໝວກເລີຍບໍ? ດີໃຈພີ່ນ້ອງເນາະ ຂ້ອຍຢາກມາຫຼິ້ນນຳລາວແຕ່ເຫິງແລ້ວ. ອໍ ນີ້ແຫຼະ ຂ້ອຍຢາກມາເຫັນອັນນີ້ນະ ຂ້ອຍຍັງບໍ່ໄດ້ເຄີຍເຫັນເດ້ພີ່ນ້ອງ. ລາວເຮັດຫາກະ ເຄີຍເບິ່ງເພິ່ນເຮັດແຕ່ໃນຄລິບເດ້. ແມ່ນ. ຢູ່ຕົງໃດ ຕົງໃດ ຫຼືວ່າຢູ່ກາງ ສະບາຍດີເດີພີ່ນ້ອງ. ຂ້ອຍກໍຍັງຄິດວ່າຢູ່ກາງທົ່ງ. ອໍ ເປັນແນວນີ້ເນາະ. ມັນເປີດໄດ້ເອົາຫວາ? ອໍ ແມ່ລາວບໍ່ໄດ້ສຽບ. ໂອ້ຍ ແລ້ວກໍມີທາງນີ້ເນາະ ບ່າວສຸກ ບ່ອນໂດດຕີລັງກາບໍ່ນີ້? ແມ່ນ ແບບໄປນັ່ງຖ່າຍຮູບເດ້ ໄປນັ່ງຖ່າຍຮູບ. ນັ່ງອອກໄດ້ບໍ່ນີ້? ຫົວສັກລົງນີ້ ຫ້ວຍ. ຕີລັງກາໂດດລົງກໍໄດ້. ເອົ້າ ມີປານຳອີກ. ໃຜດຳເບຍໃສ່ເຂົ້າ. ໂອ້ ເຂົ້ານາລາວງາມເດີພີ່ນ້ອງ. ງາມເດ້ບໍ່ນີ້ ຖ່າຍຮູບມາ. ໂອ້ຍ ນາເຈົ້ານະຮອດນັ້ນແມ່ນບໍ່? ແມ່ນ. ຮອດຮົ້ວ. ອໍ ແນມໄປມັນເຫັນບ່ອນໃດກໍກວາດແມ່ນນະ. ອ້ອມມານີ້ແມ່ນບໍ່? ແມ່ນ. ອໍ ໄດ້ເຂົ້າຈັກສອບແຕ່ລະປີ? 100 ປາຍ ຄັນນ້ຳບໍ່ຖ້ວມກໍ 100 ປາຍ. 100 ປາຍ. ປາດ ງາມ ງາມ ງາມເຂົ້າລາວພີ່ນ້ອງ ງາມ ງາມອັນນີ້. ບໍ່ສູ້ທາງນັ້ນເນາະ ເຂົາ ວ່າຍ ໄປສູ້ນຳຂອງຂ້ອຍເຫຼືອງເຫີຢູ່ ເພຍກິນ ປີນີ້ເຂົາ ຝົນຢຽບ ເຂົາວ່າເພຍມັນລົງເນາະ. ມີແຕ່ເຂົ້ານາຫວ່ານງາມ ເຂົ້ານາດຳນະບໍ່ປານໃດປີນີ້. ໂອ້ ຕ່າງກັນເນາະ. ຕ່າງ ປີນີ້ເຂົ້ານາຫວ່ານງາມ. ເຂົາແຕ່ກີ້ ນາຫວ່ານມັນຫວ່ານຄັກເດ້. ແມ່ນ. ແມ່ນ ເຂົ້ານາຫວ່ານມັນງາມໆ. ອັນນີ້ບ່ອນນັ່ງພີ່ນ້ອງ. ອັນນີ້ນ້ອງລາວປ່ອຍປາເດ້ ສະບາຍເນາະ. ຂ້ອຍມັກນາໃຫ້ໃຫຍ່ແບບຄືຂອງບ່າວສຸກບ່າວນ້ອຍນີ້ພີ່ນ້ອງ ນາໃຫ້ໃຫຍ່ເບິ່ງ ລາວເຮັດນາໃຫ້. ໃຫ້ບ່າວອ້ອຍ. ຫຶ? ປັກແມ່ມັນຫັ້ນ ອັນນີ້ຍາກ ແຕ່ວ່າເນາະ ບາດດຽວໂລດເນາະ. ແມ່ນ. ທາງນັ້ນມັນມີລົດແທຣັກເຕີ. ກັບຂ້ອຍມັກຄັນນາໃຫຍ່ໆແບບນີ້ນີ້ ຄືຂອງເຈົ້ານີ້. ປູກຂອງປູກຫຍັງໄດ້ນະ. ຂ້ອຍມີແຜນວ່າຢາກປູກນັ້ນ ແບບຄືຂອງບ່າວສຸກນີ້ພີ່ນ້ອງນີ້. ເຮັດລົດບ່າວອ້ອຍຢູ່ບ້ານກໍແຮງຄັກ. ເກັບເງິນກ່ອນ ເພາະວ່າຈ້າງລົດໄຖເຂົາເຈົ້າຖືກເດ້ພີ່ນ້ອງ. ເຮົາກໍປູກຂອງປູກຫຍັງເນາະ. ແມ່ນ. ເປັດລ້ຽງໄກ່. ຄັນນາໃຫຍ່ໆຄືຂອງເຈົ້ານີ້ຄັກ ຈັ່ງບໍ່ຄ່ອຍຂາດ. ຄັນນາຂາດນີ້ນະ ຂາດຄືກັນ ອັນນັ້ນຍັງ ຂາດດຸຢູ່ບໍ່? ຫົວຢູ່ ໄປຢູ່ນະ. ຂອງຂ້ອຍນະລຸ ຢ່າເອີ້ນວ່າຂາດ. ບໍ່ດຸ ມັນຈໍໄປ ມັນ ອໍ ເປັນຮູ. ລົມ ຂີ້ລົມໂຕຄົນ ຄືກັນ ທາງບ້ານຂ້ອຍເດ້ ແຕ່ວ່າບ້ານເມຍນະລຸ ປະມານ 2 ແມັດຄວາມກວ້າງ. ໂອ້ ຄວາມເລິກນະປະມານເລີຍຫົວເຂົ່າ. ຮູ້ລົງໄປແລ້ວກໍຂູດ ຄັນບໍ່ສຸດກໍແມ່ນຫົວໃໝ່ ຂູດບໍ່ສຸດໄດ້ຫົວໃໝ່. ຊ່າງນ້ອຍຕັດຜົມໃຫ້ແດ່ເດີ. ເອົາແບບວ່າອ້າຍໄດ້ເມຍອີກຜູ້ໜຶ່ງ ເອົາແບບຫຼໍ່ໆ. ໂອ້ ຈັດໄປ ຈັດໄປ. ໂອເຄ ເຮັດໃຫ້ຫຼໍ່ໆ. ບໍ່ ເອົາ ເວົ້າອີ່ຫຼີເດ້ ຂ້ອຍບໍ່ໄດ້ຕັດຜົມເດ້ນີ້ນະ. ແມ່ນແລ້ວ. ເອີ ເມຍບອກຄືບໍ່ຕັດຜົມ ເຮີ ຖ້າໃຫ້ບ່າວນ້ອຍ ລາວລືມວ່າຊ່າງ ເອີ ຍັງເຊື່ອຝີມືຢູ່. ໄປຫຼໍ່ໆ ໄປທ່ຽວປາກເຊ. ພໍດີແຫຼະ ຕັດ ຈັກເຊື່ອຝີມືຊ່າງຢູ່. ອຸປະກອນຢູ່ໜ້າ ອັນ ພວກນັ້ນນະ ແລ້ວກະຂ້ອຍມີແຜນວ່າຢາກມາຫຼິ້ນບ້ານໃໝ່ບ່າວນ້ອຍຍຳພີ່ນ້ອງ. ແຕ່ບໍ່ຮູ້ວ່າຢູ່ໃສ ຍັງບໍ່ເຄີຍໄປອີກເນາະ. ບໍ່ເຄີຍໄປ. ແຕ່ເກົ່າລະມີແຕ່ອັນ ໄອດອນເນາະ ລາວຢູ່ພຸ້ນຕະຫຼອດເນາະ. ແມ່ນ ໆ. ແລ້ວພໍດີບ່າວນ້ອຍໄປເຮັດເຮືອນໃນນັ້ນພີ່ນ້ອງ ຂ້ອຍກໍເບິ່ງຄລິບລາວນັ້ນແຫຼະ. ມີແຜນວ່າຈະມາເຮືອນບ່າວສຸກ ແລ້ວກໍເຮືອນບ່າວນ້ອຍ. ອີຫຍັງ? ຕັ້ງໃຈໄວ້ວ່າ ເອີ ຊິໄປຂຶ້ນເຮືອນບ່າວນ້ອຍ ຊິຊື້ອັນໝອນຄູ່ໄປ. ເອີ ຢາກເຫັນ ພໍ່ເຄີຍເວົ້າເກີນໆໄວ້ແລ້ວ ເອີ ວ່າໝູ່ບອກຊິມາວ່າ. ແມ່ນໆ ມັນຜິດແຜນແລ້ວ ມັນມາແບບກະທັນຫັນ ຢ້ານບໍ່ໄດ້ມາແຮງ ຊິມເຮົານະ. ລົດຂ້ອຍກໍເອົາໄປປ່ຽນຢາງພີ່ນ້ອງ ກໍເລີຍມາແບບປຸບປັບເນາະ ບໍ່ໄດ້ນັດ. ກໍຄິດວ່າຊິເຈົ້າປ່ຽນແຕ່ວ່ານີ້ແຫຼະ ເຂົາເພິ່ນຊິ ມັນເພິ່ນໄດ້ປ່ຽນເນາະ. ມື້ອື່ນຈັ່ງໄປຫຼິ້ນນາ ເນາະ ເນາະ ມື້ອື່ນ ແລ້ວແຕ່ເຈົ້າພາບຊິພາເລາະ. ໄປຫວຽດນາມມື້ໃດສະ ວັນທີເທົ່າໃດ? ໂອ້ຍ ເຫັນແລ້ວໝາບ່າວສຸກແລ້ວຂ້ອຍຄິດຮອດມີເງິນຂ້ອຍ. ມານີ້ຖືກໃຈແລ້ວເດ້ ກັບນາງມີເງິນນະ ນອນແມບນຳກັນແລ້ວເດ້ນີ້. ຄ້າຍໆກັນອີກ ນ້ອຍກວ່າມີເງິນອີກ. ແຕ່ວ່າມັນສູງກວ່າໜ້ອຍໜຶ່ງ. ມັນສູງມາ ມັນໂຕຜູ້ເດ້ ມັນແນວນີ້ລະ. ກິນຈະໄດ້ກໍແມ່ນອ້ວນ. ມັນຈະເອົາມາຕົວນ້ອຍເນາະ. ຕົວນ້ອຍໆ. ເຫັນບໍ່ສຸກເອົາມານ້ອຍໆຕອນນັ້ນ. ຕອນນັ້ນແຮງຈ່ອຍ ຄິດວ່າມັນຊິບໍ່ມີຂົນປານນີ້ຊັ້ນນະ. ຂົນຫຼາຍບັດນີ້ ໃຫຍ່ສູງ. ຂ້ອຍຊິລົງມາຫາບ່າວນ້ອຍກໍໄດ້ ເຈົ້າໄປໂລດ ຢ້ານເສຍຖ້ຽວ ເຈົ້າກໍເລີຍວ່າ ຂ້ອຍກໍເລີຍຖາມເດີ. ຂ້ອຍໄໝເຈົ້າເດີ ຂ້ອຍໄໝ. ລາວຍັງໂສດໆຊິງໆໃດ໋. ໄໝເວີຍ. ບໍ່ໄດ້. ແມ່ເຖົ້າ ເຮົາເປັນຜູ້ຍິງ ເຈົ້າກໍຕ້ອງຫ່ວງເນື້ອຫ່ວງຕົວແດ່. ແມ່ຢູ່ພຸ້ນ. ໃສ່ຜູ້ຍິງເວີຍ ໝໍນີ້ ຜູ້ຍິງຕົວເລັກໆ. ວັນລາວລ້ຽງອັນ ທີ່ອັນນັ້ນນະ ອັນນີ້ພີ່ນ້ອງ ໄສ້ກອກອີສານ ແຊບໆ. ໂອ້ ແຊບແຮງເນາະ. ເຊົ້າມາຈະໄມ່ແຫ້ງ. ແຊບຄືບໍ່ເບິດ. ພາກັນນັ່ງຫຼິ້ນຢູ່ນີ້. ຂອບໃຈເດີ ພີ່ນ້ອງບ້ານຕ່າງລ່າງ ລ້ຽງດີຂະໜາດພີ່ນ້ອງ. ເຢີ ບ່ອນນັ່ງກິນນີ້ ໄດ້ກິນເບຍສອງຂວດ ລ້ຽງດີ. ນ້ອງເມີຍກໍມາຮອດເສີຍ ເຫັນຢູ່ເມີຍພູນະລອຍ ພູນ້ອຍ. ສະຫວັນເພິ່ນບໍ່ມີພູເດ້ເນາະ. ບໍ່ມີເລີຍ ບໍ່ມີເລີຍ. ຕື່ນເຕັ້ນ ຕອນແລກນະເມົາລົດ. ອັນນີ້ຄືໄກສຸດຂອງເພິ່ນແລ້ວ. ພູຂຽວແມ່ໃຫຍ່ພຸ້ນລະ ພູຂຽວ. ພູບໍ່ເຄີຍເຫັນໃນຊີວິດ ນ້ອງເມີຍຫາກໍໄດ້ເຫັນມື້ນີ້ພີ່ນ້ອງ. ເປັນແນວໃດລອຍ ເປັນຄືຄິດຢູ່ບໍ່ພູ? ເອົ້າ ຈັບມືໄປ. ເອົ້າ ຄົນເຫັນແຕ່ໃນຮູບໃນຫຍັງ ເຮົາມາເຫັນຕົວຈິງມັນບໍ່ໄດ້ຄືກັນໃດ໋. ວ່າມັນຊິເປັນແນວໃດ ຄວາມຮູ້ສຶກ ຂ້ອຍມາເຫັນຄັ້ງແລກກໍຕື່ນເຕັ້ນໃດ໋. ປາກຊ່ອງແຮ່ງຊິມ່ວນຢູ່ດອກ. ແມ່ນ. ກິໂລ. ລາວເວົ້າເທົ່າໃດເກາະ 2 ກິໂລບໍ່? ແມ່ນ ຍ່າງ ແມ່ນຍ່າງທຸກນະ. ໂອ້ ບໍ່ແລ້ວກ່ອນຊະ. ວັນບໍ່ 10 ກິໂລບໍ່ ຂຶ້ນໄປຮອດພູ ປະມານ 3 ກິໂລ. ອໍ ອ້ອມນີ້ 10 ກິໂລ ຄັນຍ່າງລະມີ 2 ກິໂລ. ເອົາຍ່າງໄປວັດໄປ. ຮະ? ຈັກກິໂລ? ມີວັດຢູ່ໃນຫັ້ນເນາະ ຄືວ່າ ບໍ່ຍ່າງ ມີເຮືອນຄົນໃນນັ້ນຢູ່ເດ້ພີ່ນ້ອງ. ຂະໜາດຫົນທາງ ມີເຮືອນຄົນຕິດຕີນພູເດ້ ຄືຊິວິວດີເນາະ. ເດີ ທາງນີ້ຈ່າຍເດ້ນີ້ ລ້ຽງເຕັມທີ່ຂະໜາດນີ້. ກິນແລ້ວນະ ກິນຈົນທ້ອງແຕກ. ຊຸມື້ນີ້ນະ ມານະບໍ່ເກງໃຈໃດ ເປັນເສຍສຸກແຫຼະ. ພາສາສ່ຳນີ້ເນາະ ເງິນຊິຫຼົ່ນມາຄືໃບໄມ້. ມັນແມ່ນໃບຫຍັງນະ? ໂອ້ຍ ບໍ່ຕ້ອງຫ່ວງພີ່ນ້ອງ ມື້ອື່ນຢາກຊິໄປ ມື້ອື່ນຢາກຊິໄປຫຼິ້ນນຳອັນເສຍໜ້ອຍເນາະ ບ້ານເສຍໜ້ອຍ ໄປຂຶ້ນບ້ານໃໝ່ລາວ. ມື້ອື່ນຈັ່ງໄປຫຼິ້ນນຳລາວ. ໄປຫຼິ້ນນຳລາວເດີ ໄປຫຼິ້ນ ໃຫ້ເອີ້ນເສຍໜ້ອຍເດີບັດນີ້. ໂອ້ ໄປເບິ່ງບ້ານສວນເພິ່ນ ໄປເບິ່ງບ້ານສວນ. ຄັ້ງແລກ ຂ້ອຍຍັງບໍ່ເຄີຍໄປພີ່ນ້ອງ ມື້ອື່ນເນາະ ຄັ້ງແລກ ຄືຊິງາມຫັ້ນນະ ເຫັນໃນຄລິບ ຄືຊິບັນຍາກາດດີກວ່າ ດີແບບກວ່ານີ້ວ່າຈະ ເຂົາມັນບໍ່ງາມຄືແນວນີ້ເດ້. ອໍ ບັນຍາກາດ ຂ້ອຍເບິ່ງຕາມຄລິບ ບັນຍາກາດຄືຊິດີຄືແບບນີ້ແຫຼະເນາະ. ຄ້າຍໆແບບນີ້ແຫຼະ ແຕ່ວ່າປີນີ້ ມັນມີພູຢູ່. ແມ່ນດອກ ຫາກໍເຄີຍມາເຫັນ ພູຕົວນີ້ເລີຍ. ຈັກກິໂລໄປຮອດບ້ານ ແຕ່ບ້ານຕ່າງລ່າງໄປ ປະມານ 7 ກິໂລ. ຊື່ບ້ານແນວໃດ? ບ້ານໜອງດູ. ໜອງດູ. ແມ່ນ ດູ. ຖ້າເບິ່ງເດີພີ່ນ້ອງ. ຢູ່ທາງນັ້ນມັນລົດເຂົ້າຮອດບ້ານແດ່ ມັນກໍ ໂອ້ ຄັນໄປແຖວປາກຊ່ອງກໍແຮ່ງຊິວ່າງາມ. ທາງເຂົ້າກໍສະບາຍແມ່ນບໍ່? ຊຸມເຈົ້າເຮັດໃໝ່ເດ້ເນາະ. ທາງເຂົ້າກໍສະບາຍ. ເຄີຍລົງໄປຮອບກ່ອນນະ ມາຄືກັນ ພາບັກແກ້ວພາໄປ. ຂ້ອຍ ທີ່ເພິ່ນຢູ່ພຸ້ນ ປາກຊ່ອງ ເພິ່ນຊື້ທີ່ໄວ້. ນ້ຳແຂງ ຢູ່ນຳກັນພີ່ນ້ອງ ປະມານນີ້ເນາະ. ບໍ່ໃຫ້ພາໄປສະວ່າປາກຊ່ອງ ວ່າຊິພາໄປເລາະນ້ຳຕົກ. ແລ້ວແຕ່ຈະພາໄປກໍພາໄປ ແລ້ວແຕ່ ແລ້ວແຕ່ຈະພາ. ຄວາມໝາຍນະ ຖ້າເມືອພ້ອມກັນເລີຍເປັນໃດ? ເມືອພ້ອມກັນເລີຍເນາະ. ເມືອພ້ອມກັນ ເພິ່ນບໍ່ຂີ່ລົດຈັກ. ໂອ້ຍ ປາກກະນີ. ເອົາຂຶ້ນທ້າຍລົດເມືອເລີຍ ຄົນກໍນັ່ງໃນລົດ. ບໍ່ແລ້ວ ເຂົາບໍ່ໃຫ້ຂີ່ລົດ. ໂອ້ຍ ເບິດກໍໄປຍັງ. ເຫັນຜູ້ບ່າວນ້ອຍມາແລ້ວສີດ ເຫັນຜູ້ບ່າວນ້ອຍບັດສີດນີ້ມາ ບັດໝູ່ນັ່ງນຳກັນເໝັນກຸຍ ເໝັນຕາຍ ຍັງບໍ່ສີດ ເນາະ. ນັ້ນສິ ເຮົາກໍເອົາມາໃຊ້ນີ້ນະ. ອຸດສ່າແພງ ແລ້ວ ໄປດົນແລ້ວ ເຮົາກໍເອົາມາໃຊ້. ເຮົານະໃຫ້ດົມກິ່ນກຸຍຢູ່ ຜູ້ບ່າວນະໃຫ້ດົມກິ່ນຫອມ. ເອີ້ນວ່າຂອງເກົ່າມັນແບບບໍ່ມີຄ່າເນາະ. ມັນຍັງມີຄ່າເດ້ ເຫັນຂອງໃໝ່ມານະ. ສີດເຂົ້ານົມ ສີໃຫຍ່ນະ ໃຫ້ໄດ້ຜົວເມືອບ້ານ. ໂອ້ຍ ແມ່ນເຂົ້ານົມ. ອໍ ໝໍດັນ ພາໝໍດັນມາ. ແມ່ນຈະເຂົ້ານົມ. ລາວມີກ້າມກວ່າຂ້ອຍອີກ. ຂ້ອຍໄປແລ່ນຢູ່ໃນຍັງບໍ່ມີຮອດກ້າມ ມັນຄື ມີແຕ່ກ້າງ ລາວນະກ້າມເປັນມັດໆ ລາວ ເນາະ. ແຮງ ເຈົ້າຊິໄປສູ້ລາວບໍ່? ເນາະ. ລາວຂຶ້ນຕົ້ນຕານຊິວ່າແທ້ ບໍ່ໄດ້ຍາກໃສ່ເກີນອີກ. ປ້ຳຂ້າມກັນນະ. ບໍ່ສູ້ລາວດອກ. ເຮີ້ຍ ໄປສູ້ອ້າຍຄຳບອນເນາະ. ເຈົ້າບໍ່ເຫັນລາວຕັດຫຍ້າ ລາວແບກເທື່ອສີ່ຫ້າສອບ. ແມ່ນບໍ່? ເຈັດສອບ. ຂ້າມຫ້ວຍຂ້າມຮ່ອງ ລາວໄປຕັດຫຍ້າໃຫ້ງົວລາວນະ. ແຕ່ຢາກກະໂພດດອກ ເຈັດສອບ. ເອົາຂ້າມຫ້ວຍຂ້າມຮ່ອງອີກໃດ໋. ລູກເພິ່ນກໍເລືອກຫຍ້າກິນ. ເອົາເມຍຊະອ້າຍ ເອົາເມຍຊະ ເຮັດເກັ່ງປານນີ້. ດູໜ້າຕອບເຊີຍ. ຈ້າງເຂົາລ້ຽງເດືອນລະມື້ລະ 100. ເຖິງວ່າ 49. ແຕ່ໄປລ້ຽງຢູ່ດອກແນວນີ້ ລ້ຽງງົວດິ. ອັນນີ້ເຂົ້າປຽກພີ່ນ້ອງ ເບິ່ງ. ແຊບບໍ່ລູກ? ແຊບບໍ່? ແຊບຢູ່ໄດ໋ເນາະ. ແຊບໃດ໋ ຝີມືນີ້ສຸດຍອດ ຂາຍໄດ້ເລີຍ ເຮັດຮ້ານຂາຍ ກໍມີກຽບແມ່ນ ຂາຍໄດ້ ຂາຍໄດ້ເລີຍນີ້ ຂ້ອຍຮັບປະກັນໃຫ້. ຜູ້ໃດເຮັດພີ່ນ້ອງມາເບິ່ງ. ນີ້ ສະບາຍດີເດີ ສາວປີໃໝ່ ສາວປີໃໝ່ລາວເຮັດອັນເຂົ້າປຽກມາສູ່ກິນພີ່ນ້ອງ ແຊບໆເນາະ ຕ້ອນຮັບດີແຮງພີ່ນ້ອງ. ຂ້ອຍເຫັນເດ້ ເຂົາ ເອົ້າ ລົດໃຜວະ ໄປພໍ້ຢູ່ທາງລະຄາ ເອົ້າ ແມ່ນບໍ່? ແມ່ນ. ຈື່ ຂອງລົບເດ້ຫະ ຂອງລົບບໍ່ຫະ? ຄັບ ກາຍ. ບໍ່ ຂ້ອຍພໍ້ຢູ່ທ່າເຮືອຫັ້ນເດ້. ຂ້ອຍພໍ້ສາວປີໃໝ່ ເດ້ ຕອນຂ້ອຍມາແຕ່ບ້ານ. ຫາກຂ້ອຍກໍຍັງງົງໆຢູ່ ຂ້ອຍອັນຫຼົງຊື່. ຈື່ກັນບໍ່? ບໍ່ຈື່ລາວ ແຕ່ບໍ່ຢາກຈື່ຊື່. ມາຫຼິ້ນນຳເດີນັ້ນນະ. ແມ່ນໆ. ກັບລາວ ຮູ້ສຶກວ່າລາວຈ່ອຍລົງກວ່າເກົ່າ. ຈ່ອຍລົງບໍ່? ແມ່ນ ຈ່ອຍລົງກວ່າຕອນພໍ້ກັນແຕ່ກີ້ ລາວໃສ່ເຫຼັກດັດເດ້. ໂອ້ ແມ່ນ ຕອນແຕ່ກີ້ຂ້ອຍຍັງ ກັບລາວຊິອ້ວນກວ່ານີ້ ແລ້ວກໍມາພໍ້ລາວ ຂ້ອຍຍັງງົງຢູ່ ຍັງບໍ່ຢາກ ຈຳໄດ້ຄ່າວໆຢູ່ນີ້ ແຕ່ວ່າປ່ຽນ. ຈຳໄດ້ຢູ່ໄດ໋ ແຕ່ວ່າຈຳຊື່ບໍ່ໄດ້ ຈຳໄດ້ແຕ່ຊື່ເຈ້ອຳມາລາ. ບໍ່ໄດ້ພໍ້ກັນຈັກປີລະ 3 ປີເນາະ 3-4 ປີແລ້ວເດ້. ແຕ່ຂ້ອຍຍັງເບິ່ງຄລິບເຈົ້າຢູ່. ແມ່ນ ຍັງເບິ່ງຢູ່ບໍ່? ຂ້ອຍເບິ່ງເບິດທຸກຄົນ. ໂອ້. ຍາມຂ້ອຍວ່າງຂ້ອຍກໍເບິ່ງ. ເບິ່ງ ແຕ່ວ່າເວລາເພນຈະມາຊິເບິ່ງດູກວ່າ. ແຕ່ວ່າຂ້ອຍຫັ້ນເບິ່ງຫຼາຍອີ່ຫຼີ ກໍຄືຕອນເຈົ້າເອົາກັນໃໝ່ໆຫັ້ນ ຍອດວິວກໍດີແຮງໃດ໋ ຕອນນັ້ນຂ້ອຍກໍມັກເບິ່ງແຫຼະ. ຂ້ອຍຕອນນັ້ນນະ ຂ້ອຍຍັງບໍ່ຈັກຖີບຢູ່ຕອນນັ້ນ ຂ້ອຍຍັງບໍ່ຈັກຖ່າຍຄລິບ ບໍ່ຈັກອີ່ຫຍັງ ເມຍສອນ. 2-3 ປີແລ້ວເນາະ ແມ່ນບໍ່? ຂ້ອຍຢູ່ນຳເມຍນີ້ 4 ປີເລີຍ. ບໍ່ຈັກວ່າເມຍຫຼິ້ນຢູທູບ. ບໍ່ໄດ້ຈັກ ບໍ່ໄດ້ຮູ້ເລື່ອງຫຍັງເລີຍເດ້. ຂ້ອຍຕອນມາຈີບເມຍກໍບໍ່ໄດ້ຮູ້ວ່າເມຍເຮັດຢູທູບຫຍັງເດ້. ແມ່ນບໍ່? ມັນບັງເອີນເບິດເດ້ ບໍ່ໄດ້ຈັກ ແບບບັງເອີນເລີຍ ຢູ່ດີໆກໍມາຮູ້ ມາອັນໄດ້ຢູ່ນຳຄອບຄົວນີ້ເດ້ ມາເປັນເຂີຍຢູ່ນີ້. ຂ້ອຍເບິ່ງ ທີມງານເຈ້ອຳມາລານີ້ແບບເປັນຕາມ່ວນ ແບບຢູ່ນຳຄືຊິບໍ່ມີເລື່ອງຄຽດນະ ອັນນັ້ນຢູ່ນຳກັນແບບ ບໍ່ ເຮຮາດີ ແຕ່ກີ້ມັກເບິ່ງ ມັກເບິ່ງ. ຄັນຢູ່ກັບລາວນີ້ຖ່າຍຄລິບນີ້ບໍ່ຄຽດ ດຽວນີ້ມັນວຽກຫຼາຍເດ້ ຕ່າງຄົນຕ່າງແບບວ່າເຮັດນັ້ນເຮັດນີ້ຫຼາຍຂຶ້ນ ແລ້ວກໍເລີຍມັນກໍເລີຍບໍ່ຄ່ອຍໄດ້ຄຸຍກັນ. ໂອ້ ກໍຄືກັນຫັ້ນແຫຼະ ແຕ່ກີ້ຂ້ອຍກໍຢູ່ກັບນ້ອງນ້ອຍໆ ບ່າວສຸກ. ຄັນຢູ່ແບບນັ້ນນະມ່ວນ. ແຕ່ວ່າພໍໃຫຍ່ຂຶ້ນມາກໍໄປໃຜໄປມັນກໍ ແມ່ນໆ. ມີແຂກມາຈັ່ງໄດ້ມາຫຼິ້ນນຳກັນ. ແມ່ນ ຕ່າງຄົນກໍຕ່າງແບບວ່າສ້າງຕົວຕົນ ສ້າງຄອບຄົວເລີຍ. ກໍແມ່ນ. ເປັນຈັ່ງໃດຊະ ມາຢູ່ພີ້ບໍ່? ເຈົ້າມາຢູ່ພີ້ເລີຍບໍ່? ຢູ່ບ້ານແມ່ນບໍ່? ຂ້ອຍຢູ່ບ້ານ. ແລະແຟນເດ້ຊະ? ແຟນໄປເຮັດວຽກ ຢູ່ ອອສເຕຣເລຍ. ອໍ ລາວຢູ່ອອສເຕຣເລຍ. ແຕ່ກີ້ຂ້ອຍກໍເບິ່ງຄລິບລາວຢູ່ພີ່ນ້ອງ ດຽວນີ້ກໍເບິ່ງຢູ່ ລາວໄປເຮັດງານຢູ່ອອສເຕຣເລຍເນາະ. ແມ່ນ. ປາດ ຫ່າງໄກກັນເນາະ ເປັນຕາຄິດຮອດເນາະຂ້ອຍ. ຫ່າງກັນ ເອົາໄປໄດ້ຫຼາຍເດືອນ ແຕ່ເຫິງລະ. ແມ່ນ 5-6 ເດືອນລະ. ແລ້ວລາວມາຢູ່ ຫຼືວ່າເປັນປີບໍ່ລາວຈັ່ງມາ? ແລ້ວແຕ່ຫັ້ນນະ ຄັນແບບຢາກມາກໍມາຕອນໃດກໍໄດ້ ແຕ່ວ່າເຮົາຕ້ອງຢຸດງານ. ອໍ. ຖ້າເຮົາບໍ່ຢາກຢຸດງານ ເຮົາກໍເຮັດງານໄປເລື້ອຍໆ. ນັ່ງຖ້າເດີ ໄປຜັດ ເປັນຕາຄິດຮອດກັນເນາະ. ແມ່ນ ລາວເປັນຄົນສອງສາມຊາດ. ອໍ. ອອສເຕຣເລຍ ແລ້ວກໍເປັນໄທ. ອໍ ສຳພໍລາວຈັ່ງຢູ່ພຸ້ນນຳ ມັນມີບ້ານຢູ່ພຸ້ນແຫຼະເນາະ. ມັນກໍດີເດ້ແບບນີ້ ບໍ່ໄດ້ແມ່ນ ຄ້າຍໆ ພີ່ນິກ ແຟນບໍ່ແກ້ວ ລູກເຄິ່ງ ເຂົາເອີ້ນລູກເຄິ່ງເນາະ. ເປັນພໍ່ກໍໄທ ແມ່ກໍໄທ ແຕ່ວ່າເຂົາຍ້າຍໄປຕັ້ງແຕ່ ອໍ ແມ່ນໆ ເປັນຄົນສັນຊາດນັ້ນນຳຈັ່ງຊີ້ນະ ແຕ່ວ່າບ້ານເກີດນະເປັນຄົນໄທ. ເຮົາຢູ່ເທິງເຮົາກໍໄດ້ຫຼາຍສັນຊາດ. ເຂົ້າໃຈລະພີ່ນ້ອງ ສະຫຼຸບກໍຄືລາວຢູ່ສັນຊາດພຸ້ນເນາະ. ແມ່ນ. ພໍຖິ້ມມໍລະດົກໃຫ້ ຂາຍມາລະ 37. ຂ້ອຍນີ້ຄິດຮອດເດ້ ຄັນແຟນຢູ່ພຸ້ນ. ກໍຄິດຮອດ. ຄິດຮອດແຮງບໍ່? ມັນກໍໜ້າທີ່ ກໍຄິດຮອດໄດ໋. ອົດເອົາເນາະ ອົດເອົາເລີຍ. ແຕ່ວ່າສະໄໝຄຸມື້ນີ້ມັນມີໂທລະສັບເດ້ ມັນກໍ ໄຄແດ່ ໄຄແດ່ເນາະ ມີໂທລະສັບໄດ໋. ເນາະ ມີໂອກາດກໍອາດຊິໄດ້ບິນໄປພຸ້ນເນາະ ໄປທ່ຽວໄປຫຼິ້ນ. ຢາກໄປຫຼິ້ນຢູ່ພຸ້ນຢູ່ບໍ່ ອອສເຕຣເລຍ? ກໍຢາກໄປຢູ່ ແຕ່ກໍບໍ່ແນ່ໃຈວ່າຊິໄດ້ໄປຫຼືບໍ່. ກໍຄັນວີຊາຜ່ານກໍໄດ້ໄປ ມັນຕ້ອງຖ້າວີຊາກ່ອນ. ອໍ ແມ່ນຢູ່ພີ່ນ້ອງ. ຂອບໃຈເດີສາວປີໃໝ່ ເຮັດອັນ ລາວຈົນບໍ່ໄດ້ກິນພີ່ນ້ອງ ລາວຕ້ອນຮັບນະ ລາວຕົ້ມແລ້ວ ລາວມາໃຫ້ເຮົາເລີຍເດ້ນີ້ພີ່ນ້ອງ. ແຊບໆ. ລາວຮອດບໍ່ໄດ້ກິນ ລາວຢາກ ບໍ່ທັນໄດ້ນີ້ເດ້ ຢ້ານ ຂອບໃຈຫຼາຍໆ ກິນເຂົ້າກ່ອນ. ບ້ານຕານັງ ເຂົາເຈົ້າຕ້ອນຮັບດີພີ່ນ້ອງ ມາສູ່ໃດກະຕ້ອນຮັບດີ ແມ່ນ ຄິດຮອດ ຫຼາຍປີແລ້ວທີ່ບໍ່ໄດ້ມາເນາະ ອົບອຸ່ນແຮງພີ່ນ້ອງ ເຂົາເຈົ້າຕ້ອນຮັບເນາະ. ຄລິບນີ້ກໍຊິຈົບໄວ້ສ່ຳນີ້ເດີພີ່ນ້ອງເນາະ. ຂອບໃຈ FC ເບິດສູ່ຄູ່ສູ່ຄົນທີ່ຕິດຕາມ ແລະກໍເປັນກຳລັງໃຈໃຫ້ເດີເນາະ. ໄປແລ້ວ ສະບາຍດີ.